ሰላመትና ትከበቶ ትረይም ወቅሩብ እንደገኩም በርናምጅና ታብዖ ለህሌኩም ሓይሳም መጣብለት ቴሌቪዝዮን ኤረትርያ እንደ ትሌኮ አክባር ቀድም እግልኩም አክማል ሙድሄላስ ሰልፍ ለዐባይ አርእሱም። ዲብ ሙዴርየት ጋሽ ለዓል አዝርዕት ሰኒ ክም ሀላ ተአመረ። እት ሙዴርየት መንደፈራ መዓወነት ሸዐብ ለከስስ ጎማት ገብአ። እት ሙዴርየት ዐረዛ ሽሩጥ ለአታመመው ስካን አራዲ ተህየበው። መሕገዝ ሜዛንየት አሜሪካ ክም አኬት ከዚነት አሜሪካ አትአመረት። መንዕ ጽዋር እት ረአስ ሐይቲ እብ ሰነት እግል ልትረአየም ትቀረረ። ፔሩ ስሉሓም እግል ትጻብጥ ሻፍገት ሓለት በጽዓ አወጀት። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። ዲብ ሙዴርየት ጋሽ ለዓል አዝርዕት ባጽሓ ለሀላ ደረጀት ፍገሪት ለትፍንገ ሐረስቶት፣ ሰብ ምህነት ሐርስ ወብዕዳም ጀህት ሕኩመት ለዐለት መዓወነት፣ ክምሰልሁመ ከረም ቅዝር ክምሰልታ ተሐበረ። ሐረስቶት ዲብ ለሀበዋ ሐብሬ፣ ፈድል ምክር ሰብ ምህነት ሐርስ እንደ ቀደመው፣ ወራታት ሕፍዘት ማይ ወትርበት ክም ሸቀው ወግርሆም ክም አዳለው፣ እብ መአሰሰት አዝርዕት ወእንሱስ ለገብአት ሰዳይት ትራክተራት እብ ዐውር ራትዕ ወለትረከበት ዝላም ዲብ መንፈዓት እግል ለአውዑላ ክምሰል ሰደዮም አፍሀመው። መስኡል ውሕደት እቅትሳድ ዐማር አሰይድ በረኸት መሓሪ ህን፣ ቀደም ከረም ርሒብ ወራታት ሕፍዘት ማይ ወትርበት ክምሰል ሰርገለ፣ ዲብ 147 ሄክታር ህን ድድ አስዕር ሽፍር ክምሰል ገብአ ዲቡ፣ ምን ስታት 39,200 ሄክታር 99 ምእታይት ክምሰል ተሐረሰ ወለበዝሐ ምኑ ዲብ ደረጀት ሰኔት ክምሰል ሀለ ሐበረ። ዲብ እዳራት ደዋይሕ ማሽግሊ፣ ገረንፊት፣ እጉሙ፣ ብኮ፣ ብራር፣ ደበሮ ወአውጋሮ ለትራዓ ታብ አንበጣ ዕጨይ ሰበት በዳ፣ እስክላ ለለአፈርህ ዛሂረት አንበጣ ልግባእ ወብዕድ ባልዒን ክም ይሀላ እንደ አሸረ ሄነ፣ ሐረስቶት መታብዓት እግል ሊደው ወአዝርዕቶም አጊድ እግል ልከምክሞ ተሐሰበ። ሙዲር ሙዴርየት ጋሽ ለዓል አሰይድ ግደ እስቲፋኖስ ሄነ፣ አዝርዕት ዲብ ደማነት ለልሄብ ደረጀት ክም በጽሐ ሐቆ ለአከደ፣ ዲብ ወክድ ሐርስ ለትርኤት መዓወነት ወጅህድ ዲብ ከምከሞት እተይመ እግል ትደገም አትፋቀደ። ዲብ ሙዴርየት መንደፈራ ዶር ሸዐብ ዲብ ስድየት ዓኢላት ሹሀዳእ ወመራዐየት ተሐት ዕምር እግል ልትወቀል ለአመመ ህድግ እት ዮም 17 ኦክቶበር ገብአ። ዲብላ ወካይል 15 እዳረት ዳሕየት ወሸቃለ ሕኩመት ሐድረው ዲቡ እጅትማዕ፣ ዲብላ አርእስ ለረከዛ መሓደራት እብ ሰብ መቅደረት ተህየበ። ዲብ ፈርዕ ውዛረት ዐመል ወመንገፎ እጅትማዕየት በዐል መቅደረት መንገፎ እጅትማዕየት አሰይድ ክብሮም ኢሳቅ፣ ምጅተማዕና እግል ዓኢላት ሹሀዳእ ለወድያ ሰዳይት ክፋል ወጠንያይ ሰዋልፍና ሰበት ተ እግል ትተላሌ ትላከ። ነፈር ለፈርዕ አሰይድ ሀብተ ዐንደማርያም ሄነ፣ ምን ገበይ ለሸክፈው ተሐት ዕምር አጀኒት መሕገዝ እጅትማዕየት ወእቅትሳድ ዲብ ለኢልትሐዘ ጠባይዕ እግል ልካርዮም ክም ቀድር እንደ አሸረ፣ መጅተማዕ መስኡልየት ርፍዐቶም ወከናካኖም እግል ልንሳእ ክምሰል ወጅብ ሐበረ። መስኡል መክተብ ዐመል ወመንገፎ እጅትማዕየት ዲብ ሙዴርየት መንደፈራ አሰይድ ገብርኤል ካሕሳይ ወዲብ እዳረት ሙዴርየት መንደፈራ መስኡለት መፈወድየት ዓም አሰይደ ኤልሳ ሀብተጼን እብ ጀህቶም፣ ዓኢላት ሹሀዳእ እት ረአስ ለእብ ሕኩመት እብ ገበይ ንዝምት ለትገብእ እግሎም ሰዳይት ሸዐብመ እብ መቅደረቱ ናይ ግሩሽ እብ ነሐሩ ወብዕድ ክምሰል ሰድዮም እንደ አሸረው፣ አተላለዮቱ እግል ልትደመን ሄነ አትፋቀደው። መሻርከት እብ ተረቶም፣ እዳራት ደዋይሕ እግል ዓኢላት ሹሀዳእ ወሕጉዛም ጀህት እግል ስድየት ምስል ሸዐብ ሕበር እግል ልሽቄ፣ ገበይ ካጥየት ለጻብጣም አጀኒት ዲብ ርያደት፣ ምህሮ ወምህነት ለሻርክ እቡ መጃል እግል ልትከለቅ ወልጅነት መሳኒት ሸባባት እግል ተሐሶሰ ለልብል አራእ ቀደመው። ዲብ ሙዴርየት መንደፈራ እዳረት ዳሕየት ዐዲ መንጎቲ፣ መድረሰት ሐረስቶት ዲብ ገርሀት ሐረስታይ ዲብ ዐማር በጣጥስ ጥዑም መትቀዳም ሰኒ ትሰጅል ክምሰል ህሌት ተሐበረ። እብ መናሰበት አምዕል ሐረስቶት እት ዮም 17 ኦክቶበር እትላ ገብአ እጅትማዕ፣ በዐል መቅደረት ዐማር ብቅል አሰይድ ፍስሐየ ተስፋጽዮን፣ ለመድረሰት እት ፍንገ ሰብ መቅደረት ወሐረስቶት ለህሌት መዓወነት ክምሰል ትወቅል፣ ናይ ለመድ ወድሩስ ዕሉም እንደ ነዘመት ሄነ ዲብ ፍዕል ለቀይር እቡ አፍካር ሕበር ለትከለቅ ክምሰል ተወደሐ። ዲብ ወራታት በጣጥስ ጥዑም ለሸቁ ሰብ መቅደረት እብ ጀህቶም፣ ደማነት ነብራ ምዋጥኒን ካፊ ቅዛእ ወደማነት ለቡ ነብራ እብ ዐውር ራትዕ እግል ልርከቦ ቀዲር ሰበት ቱ፣ በጣጥስ ጥዑም ፍገሪት ዐባይ ክምሰል ቡ አከደው። መስኡል መክተብ ሐርስ ሙዴርየት መንደፈራ አሰይድ በረኸት ተስፋስላሴ፣ ክምሰልሁመ ሙዲረት እዳረት ደዋይሕ ዐዲ መንጎቲ አሰይድ አጸሃይነሽ ተስፋጽዮን፣ መባደረት ሐረስቶት እንደ ሐመደው፣ ዲብ ሄክታር ዝያድ 600 ኩንታል እተይ ለልሀይብ በጣጥስ ጥዑም ዝያድ እግል ልትሸቀ እቡ አትፋቀደው። ዲብ እዳረት አቅሊም ግብለት ሙዲር ዓም ቅስም ሐርስ ወአርድ አሰይድ የማነ አባይ ሄኒ፣ ደማነት ቅዛእ እግል ልትአከድ መትአታታይ በጣጥስ ጥዑም ምህም ክምሰልቱ ወሐረስቶት ዝያድ እግል ልሽቀው እግል ሄኒ ተሐሰበ። ዲብ አምዕል ምን በጣጥስ ጥዑም ለትሸቀ 13 ጅንስ ነብረ ሄኒ ቀርበ። ዲብ ሙዴርየት ዐርዛ እዳረት ዳሕየት ዐዲ ንፋስ፣ ዐዲ ቅምሾ ወሰብዓ ሽሩጥ ለአታመመው 30 አዋልድ አንሳት ለልትረከቦ ዲቦም 223 ምዋጥኒን አራዲ ተህየበው። ለተውዜዕ ክም ለአተላሌ ለሐበረ ወኪል ውዛረት አርድ ማይ ወድዋር ዲብላ ሙዴርየት ሻብ ዮሃንስ ተወልደ፣ ጠለብ እንደ ቀደመው እትሊ ናይ አዘ በሊስ ለኢረክበው ለሽሩጥ ክም አታመመው ክምሰል ልትሀየቦም ወደሐ። ሙዲር ሙዴርየት ዐረዛ አሰይድ ርእሶም ክፍለማርያም እብ ጀሀቱ፣ ለተውዜዕ አተላላይ ናይለ ቀደም እላ ለገብአ በርናመጅ ክምሰልቱ እንደ አሸረ፣ ድጌ ምስል ለሐሬት ቶም አንፋር ልጅነት አትሐደሮት ወሙደራእ ደዋይሕ ወልጃን ድጌ እግል ትትዓወን፣ አንፋር ልጅነት አትሐደሮት፣ ሙደራእ ወልጃን ድጌ ሄኒ መምርሕ አዋጅ አርድ ወምስሉ ለገይስ ቀዋኒን እንደ ተበዐው እግል ልሽቀው አትፋቀደ። አትሐደሮት አራዲ ለገብአት እግሎም እብ ጀሀቶም ፈርሐቶም ሐቆለ ሸርሐው፣ ዲብ ራትዕ መዓል ክምሰል ለአውዕሉ አከደው። አንፋር ማሕበር ወጠን አዋልድ አንሳት እዳረት ዳሕየት ሮታ፣ ሙዴርየት አስማጥ፣ ዲብ ሽቅየት ከዛን ወብዕድ ወራታት ዐማር ፍሩራም ለህለው አንፋር ቅዋት ድፋዕ ኤርትርያ ክፈል ዴሽ 34 ናይ ጸብሕ ወአትፋግዖት ሕድርኖት ነዘመያ። መስኡለት ማሕበር ወጠን አዋልድ አንሳት ዲብለ እዳረት ዳሕየት አሰይዳ ጅምዕያ ዐብደላ ዲብ አስመዐታ ከሊመት፣ ሸዐብ ሮታ እብ ዓመት እማት ሄነ እብ ፍንቱይ ማይ ጽሩይ እግል ልርከቦ ሳዖታት ረይም ገይሳ ክምሰል ዐለያ፣ ልትሸቀ ለህላ ከዛን ሄነ ሐል ዳይም እግል ለአምጽእ እግልን ደማነተን ሸርሐያ። ሙዲር እዳረት ደዋይሕ ሮታ አሰይድ እብራሂም መሐመድ ስዒድ እብ ጀሀቱ፣ ለእበ ማሕበር ለትነዘመ በርናምጅ ለመሕገዝ ሸዐቦም እግል ለአርሁ ላሊ ወአምዕል ዲብ ሽቅል ፍሩራም ለህለው አንፋር ቅዋት ድፋዕ ሐምደ እግል ቀደሞት ለአመመ ክምሰልቱ ወደሐ። ቃይድ ከቲበት ሙናድል ተክለ ሀይለ እብ ጀሀቱ፣ ለበርናምጅ ንየቶም ለወቅል ክምሰልቱ ሐቆለ ሐበረ፣ እግል ሸዐብ ሮታ ወእግል እማት ሄነ እብ ፍንቱይ ሐምዴሁ ቀደመ። ሙዲር ምዴርየት አስማጥ አሰይድ መሐረና ተክለአብ ሄኒ፣ ለበርናምጅ ክፋል ናይላ እብ ድዋር ድዋሩ እግል ቅዋት ድፋዕ ለትገብእ ናይ ሐምደ ሕድርኖት ክምሰልታ እንደ አሸራ፣ እግል መነዝመቱ ሐመዳ። እዳረት ዳሕየት ሮታ ሐተ ምን ሰማን እዳረት ዳሕየት ሙዴርየት አስማጥ ገብእ እት ሀሌት፣ ምን ሽብህ መዲነት አስነዳ 38 ኪሎ ሜተር እንክር ምውዳቅ ጸሓይ ትትረከብ። ሐቆላ መትዓደይት ሙሲቀት ሐጫር ህይ አክባር ካርጅ። መሕገዝ ሜዛንየት አሜሪካ እትለ ሰነት ጎና ዲብ 2 ትሪልዮን ዶላር ክምሰል ጸግዐ ተቃሪር መክተብ ከዚነት አሜሪካ ሐበረው። ለመሕገዝ ምንላ ናይ ሰነት 2023 ሕድ ዲብ ለሸበሀ ወርሓት እብ ዝያድ 300 ቢልዮን ዶላር ክምሰል ዐባ ለሐበረው ተቃሪር፣ ሳልስ ትሉሉይ ሖል ወስክ ክምሰል ሀለ ሄነ አፍሀመው። ዴን ደውለት አሜሪካ ዝያድ 35 ትሪልዮን ዶላር ባጽሕ ክም ሀላ፣ ለዛሂረት ዲብ መትቀዳም እቅትሳድ ለደውለት መሻክል ትከልቅ ክምሰል ህሌት ማለት ሐበር። ለዴን እስክ ሰነት 2030 እተ ሀላ ወክድ ዲብ ዝያድ 54 ትሪልዮን ዶላር እግል ትትወቀል ክምሰል ትቀድርመ ሰብ መቅደረት ዲብ ለሐዝሮ ጻንሓም ህለው። አሜሪካ ዲብ መዐደይ ሕዱድ ለትወድዮ ሚዛንየት ገዛፍ ለጠልብ ፊራሮ ዐስከርየት ለእግዳ ሰበብ ክምሰልቱመ ልትሸረሕ። ለደውለት እት ቀበት ክልኤ ሰነት ሌጠ እግል ዩክሬን ወእስራኤል ሐድ 150 ቢልዮን ዶላር ለዐወለ ሰዳይት ዐስከርየት ክምሰል ወዴት ልትሐበር። እምበል እሊ፣ ዲብ ኤስያ፣ ፓሲፊክ ወድዋራት ብዕድ ሜዛንየት ገዛፍ ለፈግረ ዲቡ ዐስከርያይ ፊራሮ ትወዴ ክምሰል ህሌትመ ልትሐበር። መጅልስ አምን መነዘመት ምጅልስ ቅራን ዲብ ሄይቲ ዋዲሁ ለጸንሐ መነዕ ጽዋር እብ ሰነት እግል ልትራየም ቀረረ። ሄይቲ ለለአተ ጽዋር እብ ገበይ ብዕደት ዲብ እደይ ሱልሓም ሐሽምት ልውዕል ክም ሀላ እንዴ ሸርሐቱ፣ ምጅልስ አምን እላ ምስዳር ለነስአ። ለዐባ ክፋል ናይለ እብ ሕብዔ አስክ ሄይቲ ለለአተ ጽዋር ፈርያት አሜሪካ ክምሰልቱ ለለሐብር ተቃሪር፣ አሜሪካ ምስዳር ትሩድ ክምሰል ኢነስአት ሸክወቶም ቀድሞ። ሱልሓም ሐሽምት ለዐባ ክፋል ሄይቲ እት ሐን መራቀበቶም ዋድያሙ ክም ሀለው ናይ ቅሩብ መተቅብለትመ ለአሽሮ። እብ ሰበብ ለሓለት ሰፍረ ናይላ ደውለት እብ ሸፋግ ሰበት ወሰከት፣ መሕበራይ መሻክል ሸዐብ ዲብ ለትወቀለት ደረጀቱ ክምሰል በጽሐመ ልትሐበር ሀለ። ሕኩመት ፔሩ ሱልሓም ሐሽምት እግል ጽብጠት ዲብ ርሒብ ክፋል ደውለታ ሻፍገት ሓለት በጽዐ አወጀት። መጥመጦር ለአዋጅ እብ ለትገብእ ለህሌት ዐመልየት ዐስከርየት ሐድ 1300 ሸክ ለገብአት ዲቦም ሰብ ጀሪመት ክምሰል ጸበጠው ሰብ መዝ አምን ፔሩ ለሐብሮ። ለዲብ 14 መንጠቀት እዉጅ ለሀለ ሓለት ብጽዓ እግላ ለኢተአመረ ወክድ ክምሰል ጸንሕ ለሐበረት ርኢሰት ዲና ቤልዋርተ፣ ሸዐብ ምስል ሕኩመታ እግል ልትዓወን ተሐሰበት። ዲብ ፔሩ ምስል ሐሺሽ እብ ለትጻበጣ ጀራይም እት ክል ሰነት አላፍ አንፋር ክምሰል ልትቀተሎ ወጅህድ ፍገሪት ክምሰል ኢትረከበት ምኑመ ልትሸረሕ። ዲብ ፔሩ ሌጣ እንዴ ገብእ ዲብ ድወል ብዕዳት ናይ ግብለት አሜሪካመ እሊ ለሸብህ ሓላት ክምሰል ሀላ ልትሐበር። አርእስ አክባር እብ ድግማን። ዲብ ሙዴርየት ጋሽ ለዓል አዝርዕት ሰኒ ክምሰል ሀላ ተአመረ። እት ሙዴርየት መንደፈራ መዓወነት ሸዐብ ለከስስ ጎማት ገብአ። እት ሙዴርየት ዐረዛ ሽሩጥ ለአታመመው ስካን አራዲ ተህየበው። መሕገዝ ሜዛንየት አሜሪካ ክም አኬት ከዚነት አሜሪካ ተአመረት። ምን ዕጽዋር እት ረአስ ሄይቲ እብ ሰነት እግል ልትራየም ትቀረረ። ፔሩ ስሉሓም እግል ትጻብጥ ሻፍገት ሓለት ገጽ አወጀት። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃት።